Wunpawng myu sha ni a, kaning lut dai hpang Wunpawng mungdan. ဖူဂျီအနုပညာအဖွဲ့ရဲ့ မခွပါနဲ့ဆိုတဲ့ ဟာသပြဇာတ်လေးကို ကပြဖျော်ဖြေမှာ ဖြစ်ပါတယ်ရှင်။ Hkum htai la nga, Hpuji shingnyim group Umung Manya hpe yawng hpa mani hpajau hte myit kyaw hkam shapraw awn wa na hpe rai ga ai. Yawng gun jaw la ga, ta hpaw kaba, chyeju kaba sai. Mina sama konbanwa. Sara kaba ai ala bang wo na ra i? Kyaw bang. Yang ye ye. Ngaw ga, lachik dangai. Lashi la re, ban du ai. Hello. Egu. Egu. Bai nga sai. Lila de, lila, lila. Egu. Oh, egu. Amalai alan da ja. Lila de. Lila de, la ba, lila de do. တူတူပြော။ နင်နဲ့ငါ love hotel သွားတာ တစ်ခါပဲ၊ 2 လပဲ ရှိသေးတယ်။ ဘာလေးလလဲ။ ငါတို့ ကချင်သားမျိုး မလုပ်ဘူးနော်။ Egu ရယ်၊ Egu နဲ့သာ love hotel ကို တစ်ခါပဲ သွားတာ။ ကျမ ညတိုင်း သွားတယ်လေ။ ဒါဆိုရင် သွားတဲ့လူကိုပြော။ ငါတို့ ဂျင်ဖော် ဝွန်ပေါင်မျိုးတွေ ဒါမျိုးမလုပ်ဘူး။ သွားတဲ့လူနဲ့ပြော။ Egu ရယ်၊ ကျမ love hotel ကို ညတိုင်း သွားတာလေ။ ဟို ဆူးကြည် သွားတာပါရှင်။ ဂျပန်မှာ နေပြီးမှလေ၊ ဂျပန်စကားလည်း မတတ်ဘူးတော့။ ဒါဆိုရင် ကိုစိုးကြည်ကို သွားပြော။ နင့်လေးလ ငါနဲ့မဆိုင်ဘူး၊ မသိဘူး။ အုံမလေးတော်၊ ဆူးကြည်ဆိုတာ လူကို ပြောတာ မဟုတ်ပါဘူးရှင်။ ဟိုလေ၊ ဟိုတယ်၊ love hotel ရဲ့ သန့်ရှင်းရေး သွားလုပ်တာရှင်။ ဒီလိုစောစောပြောလေ နှလုံးတောင်ရပ်တော့မယ်။ ဂျပန်လိုဝတ်ထားတော့ ကီမိုနို၊ ကီမိုနီ၊ ကီမိုနိုဖွန်ဒါ၊ ဂျပန်စကားလည်းမတတ်ဘူး။ ဒါပေမဲ့ ဟိုတယ်စိုးကြည်ရှင်၊ ငါ ကိုစိုးကြည်ငါ။ သေချာမှတ်ထားအောင်နော်၊ မမှားစေနဲ့။ ကျမ love hotel ကို ညတိုင်း သွားတာ၊ ဆူးကြည် သွားလုပ်တာပါရှင်။ Part time စိုးကြည်သွားတာ ဖြစ်ပါမယ်။ ကဲ၊ စိုးကြည်တွေ ဘာတွေထားလိုက်အောင်။ ဆူးကြည် သွားပြီးတော့ ကျမရဲ့ လေးလအကြောင်းတော့ သိချင်တယ်မလား။ အဲ့လေးလ၊ လေးလနဲ့ စိုးကြည်နဲ့တော့ ဘာမှမဆိုင်တော့ဘူးနော်။ ကဲ၊ လေးလအကြောင်းပြော၊ ဘာကိစ္စလဲ။ အခုနဲ့လည်း မဆိုင်ဘူးဆိုတာ သိပါတယ်တော့။ မဆိုင်တော့ဘူး။ ဟိုလေ၊ ဖေဖေတပ်မတော်၊ ဖေဖေတပ်မတော်။ ဖေဖေတပ်မတော် ဘာဖြစ်ပြန်ပြီလဲ။ ဘာတွေ မတရားလုပ်ပြန်ပြီလဲ။ အမျိုးသမီးတွေ မတရားကျင့်ပြန်ပြီလား။ ဟိုလေ၊ ဖေဖေတပ်မတော်ကနေပြီးတော့ အဲ့ဒီ မုဒိမ်းကျင့်တာရော၊ စစ်တိုက်တာရော၊ 4 လနားမယ်တဲ့၊ 4 လ ငြိမ်းချမ်းရေးတဲ့ ရော့ဆိုပြီး ပေးလိုက်တာ။ Egu မသိမှာစိုးလို့ လာပြောပြတာ။ ကျမ love hotel သွားလို့ 4 လရှိသွားတာ မဟုတ်ဘူး။ ငြိမ်းချမ်းရေး 4 လ၊ 4 လ အဲ့ဒါပြောတာ Egu။ ဗမာအစိုးရရဲ့ ငြိမ်းချမ်းရေး 4 လ ကချင်ပြည်ကို ပေးပေမဲ့ ရခိုင်ဘက်မှာ ပစ်နေတယ် မကြားဘူးလား။ ဟုတ်တယ်လေ။ သူတို့လည်း နှစ်ပေါင်း 60 ကျော် ပစ်ခတ်လာတဲ့အခါကျတော့ မင်းတို့တိုင်းရင်းသားတွေကို တစ်ပြိုင်တည်း မတိုက်နိုင်တော့ဘူးတဲ့။ ငါတို့လည်း အင်အားမရှိတော့ဘူးတဲ့။ အဲ့ဒီတော့ မင်းတို့မြောက်ပိုင်းတိုင်းက ကချင်တွေ၊ ဝတွေ၊ USA တွေ၊ ဘာတွေညာတွေ အားလုံး ရော့၊ 4 လ ငြိမ်းချမ်းရေး ယူထားအောင်တဲ့။ ငါတို့ကတော့ ပင်လယ်ကမ်းခြေဘက်ကိုတဲ့ လေညှင်းခံသွားလိုက်ဦးမယ်တဲ့။ ဟုတ်ပါဘူး၊ AA ကို သွားဆော်လိုက်ဦးမယ်တဲ့။ ဗမာအစိုးရစကား တစ်ခါတစ်မျိုးပြောင်း၊ တစ်ခါတစ်မျိုးပြောင်း။ ကချင်ပြည်ကို ငြိမ်းချမ်းရေးပေးမယ်၊ လက်နက် အပစ်အခတ်ရပ်စဲရေးဆိုတော့ 2011 ခုမှာ ချမ်းငြိမ်းဆုံးသွားတယ်၊ ပစ်သတ်ခံရပြီး ဆုံးသွားတယ်။ ဒါကို ကချင်လူထုတွေ မမေ့သင့်ပါဘူး။ ဟုတ်ကဲ့ရှင်။ သူတို့ရဲ့ ငြိမ်းချမ်းရေး 4 လလက်ဆောင်ကိုလည်း စိတ်ထဲမှာ မှတ်မထားကြပါနဲ့။ ကိုယ့်ကိုယ်ကိုလည်း ဂရုစိုက်ကြပါလို့ မှာချင်ပါတယ်။ အယုံမှားသွားမှာပေါ့လေ။ မေသိန်းချစ်တယ်ကိုကို KIA။ မေသိန်းချစ်တယ်မောင်မောင် KIA။ အီဆုမွန် stand by ကျည်ထိုးထား။ ဒါပဲ။ မှာပါရစေ။ ကဲ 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 မှာတာ နောက်မှထားတော့ ကချင်ပြည်နယ်နေ့ သွားရအောင်။ No. မှားတယ်။ Jinghpaw mungdaw nhtoi, Wunpawng mungdan nhtoi. Jinghpaw mungdaw nhtoi n re lu yaw, Jinghpaw mungdan nhtoi. ကချင် State Day ပဲ တွေ့တယ်လေ။ Jinghpaw mungdaw nhtoi tsun dan na yaw. Jinghpaw mungdan, ngai shangai ai shara, gade pyaw ai, nang sa du yu rit le. Wunpawng mungdan, ngai shangai ai shara, gade pyaw ai, nang sa du yu rit le. အေး ဒီမှာ ခဏခဏ လူတိုင်း ဖိတ်ခေါ်တဲ့ဟာတွေ သိပ်ပြောမနေနဲ့။ ငါတို့ ကချင်ပြည်နယ် အရင်တုန်းက တအားငြိမ်းချမ်းတယ်၊ ဒုစရိုက်မှုလည်း မရှိဘူး။ အဲ့လို အမျိုးမျိုးတွေ ရောက်လာတဲ့ ဒုက္ခရောက်မယ်။ အရင်တုန်းက ကချင်ပြည်မှာ အိမ်ဝင်းကာစရာလည်း မလိုဘူး၊ အိမ်သော့ခတ်စရာလည်း မလို၊ ဒုစရိုက်လည်း မရှိဘူး။ ဒါပေမဲ့ အခုချိန်မှာနော် အင်းအိုင်ချောင်းမြောင်းတွေလည်း ခန်းကုန်ပြီ၊ သယံဇာတပစ္စည်းတွေလည်း ကောင်းပြီ၊ လူတိုင်းကို ဖိတ်မခေါ်နဲ့။ ဒီသီချင်း ဟုတ် ရပ်ထား၊ လုံးဝ မဆိုနဲ့။ အီကိုရဲ့၊ အဲ့လိုဆိုလို့ရှိရင်လည်း အီကိုရဲ့ဂဏန်က အခြောက်ကြော်လည်း မဟုတ်ပါဘူး၊ အဆိုကြော်ဆိုတော့ မဆိုဘဲနဲ့ကို မနေနိုင်ပါဘူးရှင်။ နောက်တစ်မျိုး ပြောင်းဆိုပြမယ်နော်။ N ra sai, n ra sai, gaw gap lawm na n rai yang, kadai mung hkum sa chyai sa. Gawt kau na, mawt kau na, gaw gap lawm na n rai yang, kadai mung hkum sa chyai sa. အေး ဒီလိုဆိုရင်တော့ ရတယ်။ ငါတို့ ကချင်ပြည်မှာ ကချင်တွေ ဘုရားပေးထားတဲ့မြေမို့လို့ တခြားလူတွေ ခဏခဏ ဖိတ်ခေါ်တယ်၊ လာတယ်၊ လာဒုက္ခပေးတယ်၊ မရှိစေနဲ့။ ကဲ အီကို okay ပြီမလား ဒီသီချင်းနဲ့။ အေး ဒီလောက်ဆို ရတယ်။ အေး Okay ပြီဆိုရင် သွားကြမယ်လေ။ ဟို ဂျိင်ဖော နိုင်ငံတော်နေ့ 71 နှစ်မြောက်တဲ့။ လာ လာ လာ၊ နောက်ကျတော့မယ်။ သွားမယ်။ ဂျိင်ဖောဆိုရင်တော့ မသွားဘူး။ ဂျိင်ဖောဆိုရင် မသွားဘူး။ Why? なんでですか？ I'm not Jingpho. I'm Lachik. Lachik တဲ့ ငါ။ ကွယ်ရဲ့ အီကိုရဲ့ hpaji mung grai chye, ja gumhpraw mung grai lu, lauban re ai gaw nga, tinang amyu a htunghkying baw sang hpa re n chye, nau hpyang anya la ai. ကဲ ငါနာက ဂျိင်ဖော ကချင်ကိုရှေ မရူလရှိ အစည်းအရုံး လုံးဆိုင်တာလော ကချင်ကိုရှေ လုံးမိုက်တာ။ Jinghpaw ngu ai amying hta e, Maro, Lashi, Azi, Rawang, Lisu, Jinghpaw yawng hkra lawm sai. Dai gaw ya kaw sha n re ai. Htaw, anhte kaji kawoi prat ban gade kaw na hpaw hkrat wa ai Jinghpaw re ai. Kachin ngu ai gaw, Kachin ngu ai amying mying ai gaw, shaning 200 ning pyi rai n du shi ai. Dai gaw gu nang i chye. အေး jaw ai she tsun u lu, n mai masuk ai lu. Jaw ai n jaw ai gaw hkum tsun u, agu e. Nang dai ram ram anya ai loi naw tsun dan de ga. Masha ni, ya, Japan amyu sha ni, madang dep ai Japan amyu sha ni, hkan hte hkum hkan hte, Nihon da, n rai yang e, Nippon da. Rai timung, masha ni, maigan masha ni hkan hte hpe e, Japan nga. Anhte Japan n rai ga ai law, anhte hpe Japan hkum tsun, anhte Nihon she re ai, anhte Nippon she re ai nga kadai n tsun ai. Miwa ni, hkan hte hpe maigan masha ni, China da. Miwa ni gaw hkan hte hkum hkan hte 中国人 da. Anhte hpe China hkum sa tsun lu, anhte 中国人 she re nga kadai n tsun ai. Wunpawng amyu sha ni mungkan de mung chyan mada yu ga, tinang mungdan na kata kaw na lagaw hkang, dumsu lagaw hkang kaw sha n kawng ma rawng nga ga, ngu na mung hten mayu ai. Dai hta e, Wunpawng amyu sha ni hpe e, ndai Kachin ngu ai mying wa ai lam mung sakse nga ai. Ndai nambat lahkawng majan ngu na aten hta e, sinna America mungdan na sasana galaw ai Hkristan ni gaw, Jinghpaw mung na Mugawng ngu ai mare de du, mu mada ai ni hpe, "Who are you?" nga san, Jinghpaw ni bai rai ra ai rai yang gaw, "Yu gaw n rai ga ai law, Jinghpaw ni she rai ga ai," nga hkap tsun. Shaloi she, sara kaba gaw bai n chye na ya, rai jang e, Jinghpaw ni gaw loi pawt na hku rai nga, htaw bum de, htaw ra bum kaw na ga ahkyeng re, wora mare ga hkyeng mare kaw na rai ga ai, ngu tsun ai ta. Dai she sara kaba gaw, shi na htaw bat sha ai nsen hte let masha ni ga hkyeng she ngu yang, shi gaw Kachin bai ngu kau ya, dai kaw na dai ni du hkra, anhte Jinghpaw ni hpe maigan amyu ni shaga jang, Kachin nga dai ni du hkra hpyi taw ai. Dai gaw, hkalup hpung a labau hta, sasana labau hta e, ndai kaw e nga ai hku re, labau nga ai hku re, sagawn yu ga, Igu nang hkum mau taw. Jaw ai, labau sha hkai ai nu, n mai masu ai, ya Wunpawng ni hpe wa Wunpawng ni gaw masu ai, n ra ai. N jaw n teng ai labau hpe n tsun ai, masu mung n mai ai. Dai majaw, Igu nang gaw, htaw, maigan myen amyu ni, annau ni krup, hka bra ayai wa na hpe e ra ai majaw, sumprat dawk ai ga hpe madat la nna, hkum htai lai taw, Maru, Lashi, Azi, Rawang, Jinghpaw, Lisu, mahkra, annau ni hkrai re, hkum htai lai taw. Kaba ma, Jinghpaw su re sakalung ne, Wunpawng, Kachin su re sakalung ye wohara bu, ga ga na na ma mati ben ne, tu mya ye mi ta su bu, la bi ma, twe mahtu ja ba ne lo. ကိုယ့်ရဲ့မြန်မာနိုင်ငံကြီး တိုးတက်ကြီးပွားအောင်ပဲ အားလုံးစည်းစည်းလုံးလုံးနဲ့ စည်းလုံးခြင်းပဲ ပြုလုပ်ကြပါစို့လို့ ဒီ Jinghpaw, Kachin, Wunpawng ဆိုတဲ့ စကားလုံးထဲမှာ Maru, Lashi, Azi, Rawang, Jinghpaw, Lisu အားလုံးပါပါတယ်ဆိုတဲ့အကြောင်းကို မသိတဲ့လူတွေအားလုံးကိုလည်း ကျမတို့ကနေပြီးတော့ ကြေညာမောင်းထုတ်လိုက်ပါတယ်။ Jinghpaw ဆိုတဲ့စကားလုံးထဲမှာ Maru, Lashi, Azi, Rawang အားလုံးပါပါတယ်ဆိုတဲ့အကြောင်းကို မသိတဲ့လူတွေအတွက် ကြေညာမောင်းထုတ်လိုက်ပါတယ်ရှင်။ Chyeju kaba sai, chyeju gyi bai. Yawng hpe chyeju kaba sai. Kachin Wunpawng myu sha ni a, kaning lup dai hpang Wunpawng mungdan.